ཡ་ཇུ་ལེ། དེ་ནི་ཚང་མ་ཇུ་ཞུ་སྐྱོད་པ། ཡང་དེ་ནི་ང་དང་སྐུ་མདུན་ནི་ཞབས་བརྟན་པོ་ཞུ་ཅེས་ནོག་ཇུ་སྐྱོད་པ། ད་ཡི་ཁེ་ཏོ་ག་ངས་འདྲ་པར་ཕུལ་ཁན་ནང་བཞིན་དེ་ནི་ང་དང་སྐུ་མདུན་ནི་ཞབས་བརྟན་པོ་དེ་རིང་ཚིག་ཀ་བོ་ང་དང་ཡི་ཀ་ནས། མཁའ་སྤྱོད་ཞིང་དང་གནས་ཡུལ་དུར་ཁྲོད་དུ། བདེ་སྟོང་ཉམས་བརྒྱར་རོལ་བའི་རྩེད་འཇོ་ཡིས། རྣལ་འབྱོར་ལམ་བཟང་སྒྲུབ་ལ་གྲོགས་མཛད་པའི། གནས་གསུམ་དཔའ་བོ་མཁའ་འགྲོའི་ཚོགས་རྣམས་ལ། བདག་ཅག་གདུང་ཤུགས་དྲག་པོས་གསོལ་འདེབས་ན། གངས་ཅན་མགོན་པོ་བསྟན་འཛིན་རྒྱ་མཚོ་ཡི། སྐུ་ཚེ་མི་ཤིགས་བསྐལ་བརྒྱར་རབ་བརྟན་ཅིང་། བཞེད་དོན་ལྷུན་གྱིས་འགྲུབ་པར་བྱིན་གྱིས་རློབས། ཞུ་བ་ནི་དེ་ཚིག་ཨར་གད་པའི་ཀ་ང་དང་ཞུ་ཅེས་ནོག་ཇུ་སྐྱོད་པ་སང་། ད་དེ་རིང་ངས་དེ་ཀ་ནས་ང་དང་མེན་ཙོགས་པོ་དེ་ནི་ཅི་ཞུ་ཟེར་ན་ཞུ་ན། དེ་རིང་ང་དང་གསོལ་བ་སུ་བཏབ་སྟེ་ནོག་ཞུ་ན། དེ་ནས་ང་དང་ད་ས་ཡི་ཀ་ང་དང་ཞུ་ནང་བཞིན་དེ་ནི་དཔའ་བོ་མཁའ་འགྲོ་བ་དེ་ནི་ང་དང་གསོལ་བ་བཏབ་སྟེ་ནོག་ཧ་ལ། ཀ་བོ་ཁྱེར་ཏེ་ན་དཔའ་བོ་མཁའ་འགྲོ་དེ་ནི་ང་དང་དཔའ་བོ་མཁའ་འགྲོ་ལ་སོགས་པ་དེ་དག་ཐམས་ཅད་ལ་དེ་ནི་ང་དང་གསོལ་བ་བཏབ་སྟེ་ན་ཀ་བོ་སྐུ་མདུན་ཡིད་བཞིན་ནོར་བུའི་སྐུ་ཚེ་བརྟན་ཅེས་དང་། དེ་ནི་སྐུ་མདུན་ཡིད་བཞིན་ནོར་བུའི་ཐུགས་ཀྱི་བཞེད་དོན་ཐམས་ཅད་དེ་ནི་འབད་མེད་ལྷུན་གྱིས་གྲུབ་པའི་དེ་ནི་ཉིད་ཀྱི་བྱིན་རླབས་བྱིན་གྱིས་བརླབས་པ་མཛད་ཟེར་ཏེ། དེ་ནི་ང་དང་འོ་ད་དཔའ་བོ་མཁའ་འགྲོ་དེ་ནི་ང་དང་ཨ་ཟུག་ཅི་ཟེར་ཆེ་ནོག་གསོལ་བ་བཏབ་སྟེ་ནོག་ཧ་ལ། ད་འདི་ཅག་ནས་ཞུ་མཁན་ཙོགས་ས་དེ་ནི་ང་དང་མགོ་ཁོ་རང་ནས་རབ་འབྱམས་རྒྱལ་བའི་ཞུ་ཅེས་དང་མགོ་མ་ཅིག་དང་དེ་ནི་དངོས་བརྒྱུད་ཀྱི་བླ་མ་རྣམས་ལ་གསོལ་བ་བཏབ་པ། དེ་ཡོག་ནས་ཆོས་དབྱིངས་ཀུན་གསལ་ཟེར་མཁན་པོ་ཁྱེར་ཏེ་ན་དེ་ནི་ང་དང་དེ་ནས་ཡི་དམ་དཀྱིལ་འཁོར་ཡི་དམ་གྱི་ལྷ་ཚོགས་སུ་ལ་བཏབ་པ། དེ་ནས་སྤངས་རྟོགས་ཡོན་ཏན་ཞུ་མཁན་པོ་དེ་ནི་ང་དང་སངས་རྒྱས་དེ་ནི་དུས་གསུམ་གྱི་སངས་རྒྱས་ཐམས་ཅད་ལ་དེ་ནི་གསོལ་བ་བཏབ་པ། དེ་ཡོག་ནས་དེ་ནི་ང་དང་འཇིག་རྟེན་གསུམ་ལ་ཞུ་མཁན་པོ་དེ་ནི་ང་དང་སངས་རྒྱས་སི་སྟེང་ན་ཆོས་ལ་གསོལ་བ་བཏབ་པ། དེའི་སྟེང་ན་དེ་ནི་སྲིད་པའི་འཁྲུལ་འཁོར་འཇོམས་ལ་ཞུ་མཁན་པོ་དགེ་འདུན་ལ་གསོལ་བ་བཏབ་པ་ཞུ་ནོག། ད་དེའི་སྟེང་ན་དེ་ནི་སྲིད་པའི་འཁྲུལ་འཁོར་འཇོམས་ལ་ཞུ་མཁན་ནི་སྟེང་ན་དེ་ནི་ང་དང་མཁའ་སྤྱོད་ཞིང་དང་ཡོད་ནོག་པ། དེ་འོ་དེ་བོ་དེ་ནི་མཁའ་འགྲོ་འོ་ད་དཔའ་བོ་མཁའ་འགྲོ་བ་དེ་ནི་ང་དང་གསོལ་བ་བཏབ་སྟེ་ནོག་ལ་སྐྱོད་པ། ད་ང་དང་འོ་ད་དངོས་བརྒྱུད་ཀྱི་བླ་མ་རྣམས་ལ་གསོལ་བ་བཏབ་པ། དེ་ནི་དག་ས་ཞུ་མཁན་ཙོགས་ཡི་དམ་གྱི་དཀྱིལ་འཁོར་རྣམས་ལ་གསོལ་བ་བཏབ་པ། དེ་སྟེང་ན་སངས་རྒྱས་ལ་གསོལ་བ་བཏབ་པ། དེ་སྟེང་ན་ཆོས་ལ་གསོལ་བ་བཏབ་པ། དེ་ནི་དགེ་འདུན་ལ་གསོལ་བ་བཏབ་པ། དེ་ནི་ཡི་དམ་ཅི་ན་དཔའ་བོ་མཁའ་འགྲོ་བ་གསོལ་བ་བཏབ་པ་ཞུས་ཏེ། ད་དེ་རིང་ང་དང་ཚིག་ཀ་བོ་ཁྱེར་ཏེ་ན་དཔའ་བོ་མཁའ་འགྲོ་བ་དེ་ནི་ང་དང་གསོལ་བ་བཏབ་ཅེས་ཟེར་ཏེ་འོ་ནོག་ལ་སྐྱོད་པ་ས་ན། ད་འོ་དེ་དོན་དག་སྙིང་བསྡུས་ཙོགས་པོ་འོ་དེ་ནོག་ལ། དཔའ་བོ་མཁའ་འགྲོ་བ་དེ་ནི་ང་དང་འོ་ད་གསོལ་བ་བཏབ་སྟེ་ནོག། སྐུ་མདུན་སྐུ་ཚེ་བརྟན་ཅེས་དང་མཛད་འཕྲིན་ཐུགས་ཀྱི་བཞེད་དོན་ཐམས་ཅད་ལྷུན་གྱིས་གྲུབ་ཅེས་ཟེར་ཧ་ལ་སྐྱོད་པ། མཁའ་སྤྱོད་ཞིང་དང་གནས་ཡུལ་དུར་ཁྲོད་དུ་ཞུས་སེ་དོ། སྐྱོད་པ་སང་མཁའ་སྤྱོད་ཞིང་དང་གཅིག། མཁའ་སྤྱོད་ཞིང་དང་ཞུས། གནས་ཡུལ་ཞུ་མཁན་པོ་གཅིག། དུར་ཁྲོད་ཞུ་མཁན་པོ་གཅིག་ནོག་ཧ་ལ་སྐྱོད་པ། ད་འི་གཙོ་བོ་ཁྱེར་ཏེ་ན་དཔའ་བོ་མཁའ་འགྲོ་བཞུགས་སའི་དེ་ནི་གནས་ཙོགས་པོ་དང་དེ་བོ་ཨ་ཟུག་ཞུས་སེ་ནོག་ཧ་ལ། མགོ་མའི་ཚིག་གསུམ་པོས་དེ་ནི་ང་དང་དཔའ་བོ་མཁའ་འགྲོ་ལ་སོགས་པ་དེ་དག་བཞུགས་སའི་གནས་དང་དེ་ནི་དེའི་སྐོར་ལ་ཞུས་སེ་ནོག་ཧ་ལ། སྐྱོད་པ། མཁའ་སྤྱོད་ཞིང་ཞུ་ཅེས་དང་དག་པ་མཁའ་སྤྱོད་ཀྱི་ཞིང་ཞུས་སེ་ཅི་དང་དེ་གསང་སྔགས་དང་འབྲེལ་བའི་ཐོག་ནས་ང་དང་མང་པོ་ཞིག་ཞུ་ཅེས་ཟེར་ཡ་ཟུག་ཡང་ཅི་འདུག་ཧ་ལ། ཡིན་ན་ཇི་མ་ཇི་བཞིན་དེ་པ་འགྲིབ་དེ་ཟུག་ངས་ཞུ་ཤེས་ཤེས་སང་མི་ནུག། ཞུ་ཐུབ་ཅེས་སང་མི་ནུག་ཧ་ལ། སྐྱོད་པ་ཧྲོབ་ཧྲོབ་ཞིག་ཞུ་ཅེས་ཟེར་ཡ་ཟུག་ཡིན་ན་ལ། མཁའ་སྤྱོད་ཀྱི་ཞིང་ཞུ་ན་དག་པ་མཁའ་སྤྱོད་ཀྱི་ཞིང་ཞུ་སེ། གཙོ་ཅི་དང་ཞུ་ན་མཁའ་སྤྱོད་ཞུ་ན་མཁའ་ཞུ་མཁན་པོ་ནམ་མཁའ་དང་སྤྱོད་ཟེར་ན་དེ་ལ་སྤྱོད་པ་ཞུ་ན་ནམ་མཁའ་ང་དང་ནམ་མཁའི་ཅི་ཟེར་ཞེ་ན་དོན་དག་ང་དང་མཁའ་འགྲོ། དེ་ནས་དཔའ་བོ་མཁའ་འགྲོ་ལ་སོགས་པ་དེ་དག་ང་དང་ཨ་ཟུག་གོ་བཞུགས་སའི་གནས་ཙོགས་པོ་དེ་ཟུག་ཞེས་ཞུ་དོ། དག་པ་མཁའ་སྤྱོད་ཀྱི་གནས་ཞུ་སེ། དེ་ནས་མཁའ་སྤྱོད་ཞུ་མཁན་པོ་དེ་བཞུགས་སའི་གནས་མཁའ་སྤྱོད་ཀྱི་གནས་ལ་བཞུགས་པ། དེ་ན་ཙོགས་ས་མཁའ་སྤྱོད་ཞིང་དང་གནས་ཡུལ་ཞུ་མཁན་པོ་ཁྱེར་ཏེ་ན་དེ་ནས་གནས་ཡུལ་24་ཞུ་སེ་ཡོང་འདུག་ག་ལ། དེ་ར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 ེ་ཅོས་སེ་ཞུ་ཅེས་སང་ཡོང་འདུག། ད་དེ་ཁོ་ཨ་ཟུག་གོ་མ་ཨ་ཟུག་གཏིང་ཟབ་མོ་ང་དང་འགྲིབ་ཆ་ན་དེ་གནས་ཡུལ་24་ཞུ་སེ་དེ་འོ་ད་དག་པ་མཁའ་སྤྱོད་ཀྱི་ཞིང་ལ་བཞུགས་མཁན་ནི་དཔའ་བོ་མཁའ་འགྲོ་དང་། དེ་ན་ཙོགས་ས་གནས་ཡུལ་24་ན་བཞུགས་མཁན་ནི་དཔའ་བོ་མཁའ་འགྲོ་དང་། དེ་ན་ཙོགས་ས་དུར་ཁྲོད་དུ་ཞུ་ཅེས་དང་མཉམ་པོ་དུར་ཁྲོད་ལ་བཞུགས་པའི་དེ་ནི་འོ་ད་དཔའ་བོ་མཁའ་འགྲོ་ཞུ་སེ་ན་ཧ་ལ། དུར་ཁྲོད་ཞུ་ན་ང་དང་དུར་ཁྲོད་ནས་ཞུ་ནོག། དེ་ན་ང་དང་འོ་ད་ཕུང་པོ་ལ་སོགས་པ་དེ་དག་དེ་ནི་ང་དང་ཨ་ཟུག་ཅོ་ས་ཞུགས་འབུལ་ཅོ་ས་དེ་ནི་སྲེག་ས་ཟེར་ཙོགས་འོ་ད་དེ་ཙོགས་དང་དེ་ནི་ང་དང་མདོར་ན་དུར་ཁྲོད་ཞུ་ཅེས་དང་འཇིགས་སུ་རུང་གནས་ཟེར་ཙོགས་ད་དེ་ཟུག་ན་ཞུ་ཅེས་སོང་འདུག། ད་མང་པོ་ཞིག་ཞུ་ཅེས་ན་མ་ན་ང་དང་དུར་ཁྲོད་ནི་དུར་ཁྲོད་ལ་བཞུགས་ཏེ་དེ་ནི་ཡང་ཁོ་ཉམས་ལེན་པ་རྣལ་འབྱོར་མ་དང་རྣལ་འབྱོར་པ་དང་རྣལ་འབྱོར་མ་ལ་སོགས་པ་དེ་དག་ཁ་ཅིག་ཁོ་དུར་ཁྲོད་ལ་བཞུགས་སེ་དེའི་ཐོག་ནས་དེ་ནི་དུར་ཁྲོད་ལ་བཞུགས་སེ་ཉམས་ལེན་ཅོ་ཅེས་སང་དེ་ཟུག་མང་པོ་ཡོང་འདུག། འོ་ད་དེ་རུ་བཞུགས་པའི་དཔའ་བོ་མཁའ་འགྲོ་ཞུ་སེ་ན་གནས་གསུམ་ཞུ་ས་དག་པ་མཁའ་སྤྱོད་ཀྱི་ཞིང་ལ་བཞུགས་པ། དེ་ན་ཙོགས་ས་གནས་ཡུལ་24་བཞུགས་པ། དེ་ན་ཙོགས་ས་དུར་ཁྲོད་ལ་སོགས་པ་བཞུགས་པའི་དཔའ་བོ་མཁའ་འགྲོ་ལ་སོགས་པ་ཞུ་ས། དེ་ནས་བཞུགས་ཏེ་ཁོང་ངོ་ནི་ཅི་མཛད་ར་ཀྱག་ཞུ་ན་བདེ་སྟོང་ ཉམས་བརྒྱ་རོལ་བའི་རྫས་མཆོག་ཡིན་ཟེར་དུས་བདེ་སྟོང་ཞུ་ན་བདེ་སྟོང་ཞུ་མཁན་པོ་བདེ་བ་ཆེན་པོ་ཞུ་ཟེར། དེ་ནི་ང་དང་ད་ཅི་དང་དེ་འོང་གསང་སྔགས་དང་འབྲེལ་བའི་ཐོག་ནས་ཨ་ཟུག་ཞུ་ཅི་དོ། ཡིན་ན་ངས་ད་ཅི་ཞུས་ཏེ་ཐོག་ལ་ང་གསང་སྔགས་དང་འབྲེལ་བའི་ཐོག་ན་མ་ཨ་ཟུག་འགྲིབ་ཞིག་ཞུ་ཤེས་ཅེས་སང་མི་ནུག་ཞུ་ཐུབ་ཅེས་སང་མི་ནུག་ཚིག་གུན་མ་ཨ་ཟུག་དོ། ང་དང་མ་གཏིང་ཟབ་མོ་དང་མ་ཨ་ཟུག་ཅིག་འདུག་སྐྱོད་ད་ས་ན་བདེ་སྟོང་ཞུ་མཁན་པོ་མདོར་ན་ང་དང་དུས་ཞུ་ནས་ཞུ་མཁན་ཙོགས་བདེ་བ་ཆེན་པོའི་ཡེ་ཤེས་མདོར་ན་སྟོང་པ་ཉིད་ལ་སོགས་པ་དེ་དག་ཨ་ལ་སྟོང་ཉིད་རྟོགས་པའི་ཤེས་རབ་ལ་སོགས་པ་ལ་ཉམས་ལེན་མཛད་མཁན་བདེ་སྟོང་ཉམས་བརྒྱ་རོལ་བའི་རྫས་མཆོག་ཞུ་ཅིག་དང་མཉམ་པོ་བདེ་སྟོང་གི་ཉམས་བརྒྱ་ལ་དེ་ནི་རོལ་ཏེ་དེའི་ཐོག་ཉམས་ལེན་མཛད་མཁན་ནི་དེ་བོ་ཞུ་ཟིན་རྒྱུ་དང་ཉམས་ལེན་མཛད། ཉིན་ཞིག་དང་ད་ང་དང་དག་པ་མཁའ་སྤྱོད་ཀྱི་ཞིང་ལ་གནས་པ་གནས་ཡུལ་24འི་བཞུགས་མཁན་དུར་ཁྲོད་ཀྱི་གནས་ལ་བཞུགས་པ་ལ་སོགས་པ་དེ་རུ་བཞུགས་ཏེ་དེ་ནི་སྟོང་པ་ཉིད་རྟོགས་པའི་ཤེས་རབ་དང་བདེ་བ་ཆེན་པོའི་བདེ་སྟོང་ལ་དེ་ནི་རོལ་བའི་དེ་ནི་དཔའ་བོ་མཁའ་འགྲོ་ལ་སོགས་པ་དེ་དག་ཞུས་ཟེར་ན་ག་ལ་བདེ་སྟོང་ཉམས་བརྒྱ་རོལ་བའི་རྫས་མཆོག་ཡིན། དེ་ནི་རྫས་མཆོག་ཡིན། རྣལ་འབྱོར་དེ་འོ་ན་བཞུགས་ཏེ་དེ་ནི་ཁོང་རང་དེ་ནི་འོ་ད་ཐུགས་བཞེད་ཐུགས་ཉམས་ལེན་པོ་འོ་ད་བདེ་སྟོང་གི་ཉམས་བརྒྱ་ལ་རོལ་བ་མཛད་དེ་ཅིག་དང་། དེ་ན་ཙོགས་ས་དེ་ནི་རྣལ་འབྱོར་ལམ་བཟང་སྒྲུབ་ལ་གྲོགས་མཛད་པའི་བཞུགས་ཡིན་ཅིག་དང་། དེ་ནི་རྣལ་འབྱོར་ཞུ་ཅིག་དང་མཉམ་པོ་ང་དང་ཆོས་སྒྲུབ་མཁན་དེ་ནི་ང་དང་ཆོས་སི་ཐོག་ཉམས་ལེན་མཛད་མཁན་ནི་རྣལ་འབྱོར་པ་དང་རྣལ་འབྱོར་མ་ལ་སོགས་པ་མང་པོ་ཡོད་དེ་ན་ག་ལ་ག་ཟུག་ཡིན་ན་ད་རྣལ་འབྱོར་པ་དང་རྣལ་འབྱོར་མ་ལ་སོགས་པ་འོ་ད་དེ་ཙོགས་པོ་རྣལ་འབྱོར་ལམ་བཟང་པོ་སྒྲུབ་པ་མཛད་མཁན་ནུ་ན་དེ་ནི་གྲོགས་འཕྲིན་ལས་མཛད་མཁན་ཞུ་ཟེར་ན་རྣལ་འབྱོར་པ་ཡིན་འགྲོ་རྣལ་འབྱོར་མ་ཡིན་འགྲོ་ག་ཟུག་ཞིག་ཡིན་ན་དེ་ནི་ལམ་བཟང་པོ་སངས་རྒྱས་སི་བསྟན་པའི་དེ་ནི་ཐར་པའི་ལམ་སྒྲུབ་པ་མཛད་མཁན་འགྲོ་བ་སེམས་ཅན་གྱི་དོན་མཛད་མཁན་དེ་འོ་ན་དེ་ནི་འགྲོ་བ་སེམས་ཅན་གྱི་དོན་སྒྲུབ་མཁན་དང་ཐར་པའི་ལམ་སྒྲུབ་མཁན་ནི་རྣལ་འབྱོར་པ་དང་རྣལ་འབྱོར་མ་ལ་སོགས་པ་དེ་དག་ག་དེ་ནི་གྲོགས་མཛད་མཁན་ནི། དེ་ནི་གནས་གསུམ་དཔའ་བོའི་མཁའ་འགྲོའི་ཚོགས་རྣམས་ལ་གནས་གསུམ་དུ་བཞུགས་པའི་དཔའ་བོའི་མཁའ་འགྲོ་ལ་སོགས་པ་དེ་དག་རྣམས་ལ་ང་ཞའི་གསོལ་བ་བཏབ་པ་ཡོད་ཞུ་རོ། གནས་གསུམ་ཞུ་ཅིག་དང་དག་ས་ཡི་གནས་གསུམ་པོ་དེ་བོ་ཞུ་ཟེར་དུས་ང་དང་གནས་གསུམ་ཞུ་ནོ། གནས་གསུམ་པོ་ཁྱེར་ཏེ་ན་དེ་ནི་ང་དང་རི་བོ་གངས་དཀར་ཏི་སེ། དེ་ན་ཙོགས་དེ་ནི་ང་དང་ལ་ཕྱི། དེ་ན་ཙོགས་ས་ང་དང་དེ་ནི་ཙཱ་རིའི་གནས་ཞུ་ཟེར་ཙཱ་རིའི་གནས་དང་ལ་ཕྱི་དང་དེ་ནི་རི་བོ་གངས་དཀར་ཏི་སེ་དེ་གསུམ་མ་གནས་གསུམ་ཞུ་རོ། འོ་ད་གནས་གསུམ་དཔའ་བོ་མཁའ་འགྲོའི་གནས་གསུམ་ལ་སོགས་པ་དེ་དག་ལ་བཞུགས་མཁན་ནི་དེ་ནི་དཔའ་བོ་མཁའ་འགྲོའི་ཚོགས་རྣམས་ལ་ང་ཞའི་གསོལ་བ་བཏབ་པ་ཡོད། བདག་ཅག་གདུང་ཤུགས་དྲག་པོས་གསོལ་འདེབས་ན། ང་ཞའི་སྙིང་ཁུང་རུས་པའི་གཏིང་ནས་དེ་ནི་ང་ཞའི་གསོལ་བ་བཏབ་པ་ཡོད། ཅི་གསོལ་བ་བཏབ་པ་ཡོད་ཞུ་ན། གངས་ཅན་མགོན་པོ་བསྟན་འཛིན་རྒྱ་མཚོ། དེ་ནི་རྒྱལ་བ་བསྟན་འཛིན་རྒྱ་མཚོ་ཟེར་དེ་ནི་སྐུ་ཚེ་མི་ཤིགས་པ་བསྐལ་བརྒྱར་གྱི་བར་དུ་བརྟན་ཅེས་དང་། དེ་ན་ཙོགས་ས་ཁོང་གི་དེ་ནི་ཐུགས་ཀྱི་བཞེད་དོན་ཐུགས་ཀྱི་འདུན་པ་ཐུགས་འདོད་ག་ཟུག་ཞིག་ཡོད་ན་དེ་ཚང་མ་ལྷུན་གྱིས་གྲུབ་པའི་དེ་ནི་དེ་ཚང་མ་འབད་པ་མེད་པའི་ཐོག་ནས་འགྲུབ་ཅེས་སི་ཉེ་ཞས་བྱིན་གྱིས་བརླབས་པ་མཛད། ང་ཞའི་གསོལ་བ་བཏབ་པ་ཡོད་ཞུ་ཟེར་ན་ཤོད་ད་ད་དེ་ཟུག་ཞིག་ཤོད། འོ་ད་ད་དོན་དག་སྙིང་བསྡུས་ཁྱེར་ཏེ་ན་ཡིན་ན་མཁའ་སྤྱོད་ཞིང་དང་ཞུ་ག་ནས་ད་ཅི་ཞུ་ག་ཙོགས་ས་ངས་དེ་ནི་ང་དང་འོ་ད་ཅི་ཟེར་ཅེ་ན་དཔའ་བོ་མཁའ་འགྲོ་བ་དེ་ནི་ང་དང་གསོལ་བ་བཏབ་སྟེ་ནོག། དཔའ་བོ་མཁའ་འགྲོ་གསོལ་བ་བཏབ་པ་ཅིག་དང་དཔའ་བོ་མཁའ་འགྲོའི་བཞུགས་སའི་གནས་སོག་པོ་ཁྱེར་ཏེ་ན་ད་གནས་སོག་པོ་དེ་ནི་དག་པ་མཁའ་སྤྱོད་ཀྱི་ཞིང་དང་གནས་ཡུལ་24དང་དུར་ཁྲོད་ཀྱི་གནས་ལ་སོགས་པ་དེ་དག་ལ་བཞུགས་ཏེ་བདེ་སྟོང་ཉམས་བརྒྱ་ལ་དེ་ནི་རོལ་ལ་མཛད་མཁན་བདེ་སྟོང་ཉམས་བརྒྱ་ལ་ཡོད་ཚུལ་ལ་ཉམས་ལེན་མཛད་མཁན་དེ་ཐོག་ལ་རོལ་ལ་མཛད་མཁན་ནི་དཔའ་བོ་མཁའ་འགྲོ་ནོ་ཉེ་ཞ་འོན། དེ་ནི་དེ་འོ་ན་དེ་ནི་ཉམས་ལེན་མཛད་བདེ་སྟོང་གི་ཉམས་བརྒྱ་ལ་མཛད་བཅུག་པའི་དེ་ནི་འོ་ད་དེ་ན་ཙོགས་ས་དེ་རྣལ་འབྱོར་པ་དང་རྣལ་འབྱོར་མ་ལ་སོགས་པ་ཐར་པའི་ལམ་ལ་སོགས་པ་དེ་ནི་གཞན་ཕན་བྱང་ཆུབ་ཀྱི་སེམས་དང་ཐར་པའི་ལམ་ལ་སོགས་པ་འགྲོ་བ་སེམས་ཅན་གྱི་དོན་མཛད་མཁན་འགྲོ་བ་སེམས་ཅན་གྱི་དོན་ལ་ལམ་དེ་ནི་དོན་སྒྲུབ་མཁན་ནི་ལམ་བཟང་པོ་སྒྲུབ་མཁན་ནི་དེ་ནི་སྒྲུབ་མཁན་ནི་རྣལ་འབྱོར་པ་དང་རྣལ་འབྱོར་མ་ལ་སོགས་པ་ལ་གྲོགས་མཛད་མཁན་ནི་དེ་ནི་གནས་གསུམ་དུ་བཞུགས་པའི་དེ་ན་ཙོགས་ས་ཡང་གནས་གསུམ་དུ་དེ་ནི་ང་དང་ད་ཅི་ཞུ་ག་ཙོགས་རི་བོ་གངས་དཀར་ཏི་སེ་དང་ལ་ཕྱི་དང་དེ་ནི་ཙཱ་རི་ལ་སོགས་པའི་གནས་གསུམ་དུ་བཞུགས་མཁན་ནི་དཔའ་བོ་མཁའ་འགྲོ་རྣམས་ལ་ང་ཞའི་གསོལ་བ་བཏབ་པ་ཡོད་ཞུ་ཟེར། ད་འུ་ཟུག་ཞིག་ཞུ་རེ། འོ་དེ་ནི་ད་དེ་ནང་ནོ་སྐྱོད་པ་ས་ན་འུ་ཟུག་ཞིག་ཡིན། དེ་ནི་ཚོགས་པོ་ཞིག་དེ་ན་ང་དང་གཙོ་བོ་དེ་ནི་དག་ས་ཞུ་ག་ཙོགས་ས་དེ་ནི་དཔའ་བོ་མཁའ་འགྲོ་ལ་སོགས་པ་ལ་དེ་ནི་གསོལ་བ་བཏབ་དེ་ནི་སྐུ་མདུན་སྐུ་ཚེ་བརྟན་ཅེས་དང་ཐུགས་ཀྱི་བཞེད་དོན་ཐམས་ཅད་ལྷུན་གྱིས་གྲུབ་ཅེས་ཟེར། འོ་ད་འུ་ཟུག་ཞིག་ཡིན། ཇུ་ལེ། ཐུགས་རྗེ་ཆེ།